ಓಂ ಓಂ ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರೋಚಾನಿಯೇ ಹುಂ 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 ಫಟ್ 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 ಸ್ವಾಹ. ಓಂ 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 ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ. वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ. वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ ವಜ್ರವೈರುಚಾನಿಯೇ ಹುಂ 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 ಫಟ್ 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 ಸ್ವಾಹಾ. ಓಂ ಓಂ ಓಂ. ಸರ್ವಭೂತ ಢಾಕಿನಿಯೇ ವಜ್ರವರ್ಣಾನಿಯೇ. वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा। ॐ ॐ ॐ सर्वभूतढाकिनीये वज्रवर्णानीये वज्रवैरोचनीये हुं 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 फट् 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 स्वाहा।